ເຈົ້າ ມານະມັດສະການອົງພະທາດພະນົມຂອງເຮົານີ້ນະຄັບ. ຄືນນີ້ກໍຄືຄືນທີ 7 ຂອງງານແລ້ວ ກໍຈະມີກັນອີກ 2 ວັນນະຄັບ. ພรุ่ງນີ້ກໍຄາດວ່າພີ່ນ້ອງຂອງເຮົານະຄັບ ສັດທາພີ່ນ້ອງທັງສອງຟາກຝັ່ງ ກໍຈະເດີນທາງມານະຄັບ ເພາະວ່າອົງພະທາດພະນົມກໍຖືວ່າເປັນຈຸດຍຶດໜຽວຈິດໃຈຂອງພີ່ນ້ອງຊາວໄທ ແລະ ທາງ ສປປ ລາວ ຂອງເຮົາ. ອັນນີ້ສືບສານສິລະປະແບບດຽວກັນນີ້ແຫຼະນະຄັບ ໂດຍສະເພາະອານາຈັກສີໂຄດຕະບູນ ຕົງນີ້ຈຸດນີ້ ແອວ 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 ເອີຍ ເປັນຕາອອນຊອນ ໂອ້ຍ ໂອ້ຍ ໂອ້ຍ. ການຈັດການຮຽນເປັນແບບ Active Learning ນະຄັບ ການຮຽນພາສາໄທຜ່ານວັນນະກຳ ການຮຽນຄະນິດສາດຈາກ Proactive ແລະ ການຮຽນແບບບູລະນາການທີ່ດຽວ ພັດທະນາລະບົບດ້ວຍ TLC ນະຄັບ.